ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາດັ່ງເສັງນີ້ຄ່ະເນາະ. ມື້ນີ້ກໍແມ່ນຍາມໃນວັນທີ 6 ເດືອນທັນວາ 2026 ນີ້ຄ່ະ. ບຸນດາໃນລາຍການຂ່າວຄາວຕອນໃນ ດຽວຕັ້ງຂ່າວເງົາກ່ຽວກັບເລື່ອງ ຍ້ອນເປີໝາກແຕກທີ່ໃນເວງລາຊຽວແທງ ແລະ ຊຶກມານ ແລະ ດັ່ງປະລິມານເດືອເຂັ້ມແຂງລອງໂຮມລົມນີ້ຄ່ະ. ດຽວຕັ້ງຂ່າວເງົາໃນ ແລະ ດັ່ງຂ່າວເງົາແທງຫຼາຍຫົວຂໍ້ເສ ມາຝາກຕອນປັນພີ່ນ້ອງເຂົາກວ່ານີ້ຄ່ະ. ທີ່ເວງລາຊຽວຈຶ່ງໄດ້ປະຂອງນີ້ຄ່ະເນາະ ອັນຂອງສີຊຶກມານຄືນເຂົ້າກຸມກຳພອງເງົາໄວ້ນັ້ນ ເປັນລອງໝາກແຕກແທງໃນ ໄດ້ຮູ້ຊອມຂ່າວຄົນເມືອງໃນພື້ນທີ່ລາດນີ້ໜັງໃນ. ເມື່ອໃນວັນທີ 4 ເດືອນທັນວາ 2026 ຂະຍາມກາງໃນ 4 ໂມງນັ້ນ ມີຊຸມຍິບກອງກາງອຳຮູ້ຊຸມນີ້ຄ່ະ ມາປ່ອຍໝາກແຕກ ທີ່ດັ່ງໜ້າໝາກຄໍ ປອກໝາຍ 1 ເວງລາຊຽວນີ້ຄ່ະ. ນອກເຫຼືອເສຂອງສີຊຶກມານ ແລະ ຫ້ອງການຖານະໄຊຍາກໍຮອດແຜວ ມີໄວ້ທີ່ສວນໝອກ ລໍແລ້ວຊໍຂໍ ອັນມີທີ່ຮິມອ່ອງທີ່ໝາກແຕກນັ້ນເສແລະ ຫາງແຮນຕາເຕປົກຈອມປິວ ໝາຍຕອງວັນລໍແລ້ວຊໍຂໍນີ້ຄ່ະ. ນາງຍິງຄົນເມືອງໃນພື້ນທີ່ໃນປອກໜຶ່ງ ກ້ອນໜຶ່ງລາດນີ້ວ່າ ໄດ້ຍິນສຽງໝາກແຕກຢູ່ເຂົາ ກ້ວຍກາເປັນໝາກຊຶກອັນກຶດໄວ້ແຕກ ຫຼື ເປັນໝາກເปิ้ນມາຫາງໄວ້ເສແລະແຕກ ຫຼື ເປັນໂຕນໝິນມາປ່ອຍ ຫຼື ເສັມເຊິ່ງໃດໆກໍອຳໄປໄດ້ຮູ້ຊອມຫົວຍ່ອຍມັນນີ້ຄ່ະ. ເສັມເມື່ອຂະຍາມກາງໃນ ເມື່ອໃນວັນທີ 4 ນັ້ນ ຝ່າຍໂຮມລົມຊຶກມານເຂົາເຂົ້າມາເອົາໂຮມລົມໄວ້ ເຊິ່ງຮິມຮອມນັ້ນໄວ້ ຍ້ອນໝາກແຕກ ແລະ ລອງຕຸ້ມເຕີດູຕາຍ ບາດເຈັບນັ້ນໄດ້ກໍມີສັງນີ້ຄ່ະ. ໄວ້ເສມີລອງໝາກແຕກກວ່າຢ່າງນັ້ນ ຝ່າຍຂອງສີຊຶກມານເຕີເຂັ້ມແຂງລອງໂຮມລົມ ເຂົາທີ່ຢູ່ໄວ້ຈອມໃນເວງໝາກອ່ອງທີ່ເສແລະ ມີລອງເປີກວດທັດ ຄົນກວ່າຄົນມາທີ່ຕ່າງເຂົ້າຕ່າງອອກເວງນັ້ນໄວ້ຢູ່ນີ້ຄ່ະ. ເມື່ອນັ້ນກ້ວຍໜັງເກົ່ານີ້ຄ່ະ ກ່ອນໜ້າປາງຕອດແຄບກາງໃຈໃນປາງເລືອກຕັ້ງອັນຂອງສີຊຶກມານ ອ່ອນໂຫຈັດເຮັດນັ້ນ ເມື່ອໃນວັນທີ 21 ເດືອນທັນວາ 2025 ນັ້ນກໍ ທີ່ໃນເວງລາຊຽວນັ້ນມີລອງໝາກແຕກທີ່ໃນປອກ 5 ປອກ 2 ແລະ ປອກ 12 ຕາສາມອ່ອງທີ່ນີ້ຄ່ະ. ເອົາຄ່ະ ນີ້ກໍເປັນຂ່າວເງົານີ້ຄ່ະເນາະ ໝາກແຕກທີ່ໃນເວງລາຊຽວແທງ ແລະ ຊຶກມານປະລິມານເຂົາເຕີເຂັ້ມແຂງລອງໂຮມລົມໄວ້ນີ້ຄ່ະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວເງົາກ່ຽວກັບເລື່ອງ ທີ່ໄລ່ຢາເມົາກຳ ແລະ ເຄື່ອງຄົວອັນເຮັດອອກຢາເມົາກຳ ຈຳສີ່ແຫ່ງແສນ ແລະ ຄົນສີ່ເກາະທີ່ໃນເອີ່ງ ຜາງມິງ ເຈເວງຕາຂີ້ເຫຼັກນີ້ຄ່ະ. ຢາມ້າ ຜອງຢາມ້າ ສານຕັ້ງຕົ້ນ ເຄື່ອງຕອກເຫັດ ເມັດຢາມ້າ ອີກປະດັງໂຄຂອງອັນກ່ຽວຂ້ອງ ອັນມີຄ່າຂັນກຶ່ງເງິນ 3814 ແສນປຽ ອີກປະດັງຜູ້ກ່ຽວຂ້ອງສີ່ເກາະທີ່ໃນເອີ່ງຜາງມິງ ເຈເວງຕາຂີ້ເຫຼັກ ຈຶ່ງໄດ້ປົດອອກວ່ານີ້ຄ່ະ. ໃນວັນທີ 2 ເດືອນທັນວາ 2026 ຕອນເຂົ້າຍາມໄວວັນນັ້ນ ຜູ້ມີບຸນພອນ ແລະ ເຈົ້າໜ້າທີ່ປະລິກຝ່າຍເຮກັງຢາເມົາກຳ ເຈເວງຕາຂີ້ເຫຼັກ ໄດ້ຮ່ວມກັນເຂົ້າກວດທັດຊອກໂດຍອ່ອງທີ່ອັນມີລອງຖາງເທີມທີ່ເຮືອນຫຼັງໜຶ່ງ ໃນບ້ານກ້ອງໝຸນ ຈອມໜັງອັນໄດ້ຮັບຂໍ້ມູນຂ່າວລອງຢາເມົາກຳນັ້ນເສແລະ ທີ່ຍອບໄລ່ຢາມ້າ 570,000 ເມັດນີ້ຄ່ະ, ຜອງຢາມ້າໝອກ 24 ກິໂລກຣາມ, ເຄື່ອງຕອກເຫັດຢາມ້າໜຶ່ງເຄື່ອງ ແລະ ເຄື່ອງຄົວອັນກ່ຽວຂ້ອງ ອັນຈະດື້ໃນການຕາຫຸງເຮັດອອກຢາເມົາກຳຕັ້ງນຳ ແລະ ຜູ້ກ່ຽວຂ້ອງສີ່ເກາະນີ້ຄ່ະ. ຈອມໜັງການກວດທັດໄດ້ຮູ້ວ່າ ເມື່ອເຂົ້າຍາມໄວວັນ 2 ໂມງນັ້ນ ປະລິກຝ່າຍເຮກັງຢາເມົາກຳ ແລະ ໄດ້ໂຮມຮອມຝ່າຍຜູ້ມີບຸນພອນຫຼາຍຊຸມເສ ໄດ້ກວາດເຂົ້າກວດທັດ ຄົ້ນຊອກໂດຍທີ່ໃນເຮືອນຄົນບ້ານກ້ອງໝຸນເສແລະ ໄດ້ທົບຫັນຜອງເອັກສະແຕັດ ແລະ ຖາດກຸມກຳອັນໃຊ້ຕື້ໃນການເຮັດອອກຢາເມົາກຳນັ້ນ ເຊິ່ງໝົກໄວ້ໃນເສຍ ຊິມໄດ້ປາແທ່ງຜອງຢາມ້າ 14 ກິໂລກຣາມປາຍ ແລະ ຖາດກຸມກຳສານຕັ້ງຕົ້ນຢາເມົາກຳ ກາເຟອີນໝອກ 18 ກິໂລກຣາມແນ່ເນາະ, ກາຂັນຢາເມົາກຳອັນຊິມໄດ້ໃນພື້ນທີ່ຕັ້ງໝົດມີຢູ່ໝອກ 3814 ແສນປຽແນ່ເນາະ. ນອກເຫຼືອເສ ຊິມໄດ້ຢາເມົາກຳ ແລະ ຄູ່ຄອງອັນກ່ຽວຂ້ອງແລ້ວ ປະດັງຜູ້ກ່ຽວຂ້ອງຕາສີກໍເສແລະ ຕຽວຕັ້ງຜິດຈຳໜັງໝາຍມີຈຶ່ງເມືອງມີນັ້ນແນ່ຄ່ະ. ອັນນີ້ກໍເປັນຂ່າວເງົາແນ່ຄ່ະເນາະ ກ່ຽວກັບເລື່ອງທີ່ໄດ້ຢາເມົາກຳ ແລະ ເຄື່ອງຄົວອັນເຮັດອອກຢາເມົາກຳ ຈຳສີ່ແຫ່ງແສນ ແລະ ຄົນສີ່ເກາະແນ່ຄ່ະເນາະ ທີ່ໄດ້ໃນເອີ່ງຜາງມິງ ເຈເວງຕາຂີ້ເຫຼັກແນ່ຄ່ະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວເງົາກ່ຽວກັບເລື່ອງ ໝາກຫຼວງຕົກແຕກທີ່ໃນເວງເມືອງກຸດ ຕຸ້ມເຕີຈະສ້າງຫຼອນກວ່າຕົນໜຶ່ງແນ່ຄ່ະ. ຊຶ່ງມານປ່ອຍໝາກທີ່ເວງເມືອງກຸດ ຈຶ່ງໄດ້ປະທ້ອງເຮັດໃຫ້ໝາກຫຼວງຕົກແຕກໃສ່ເຈົ້າສ້າງຕົນໜຶ່ງ ແລະ ນາງຍິງໜຶ່ງເກາະບາດເຈັບລູກຕາຍຊ້ອມແນ່ຄ່ະ. ກ່ຽວເລື່ອງນີ້ເປັນກວ່າໃນວັນທີ 4 ເດືອນທັນວາ 2026 ເຂົ້າຍາມກາງໃນໝອກ 8 ໂມງ ໝາກຕົກແຕກທີ່ກ້ຽງໝູນເຈົ້າລັດຕະນະສິລິໃນປອກແລອູ ເຮັດໃຫ້ເຈົ້າສ້າງຕົນໜຶ່ງລຸຫຼອນກວ່າວ່າແນ່ຄ່ະ. ເຫຼືອເສນັ້ນ ໝາກຕົກແຕກແທງທີ່ໂຮງຮຽນຊັ້ນສູງອາກາທະ 4 ເຮັດໃຫ້ນາງຍິງ ແລະ ລູກອ່ອນປາຍເພຊຶກລຸຕາຍບາດເຈັບຊ້ອມແນ່ຄ່ະ. ຄົນໃຊ້ໃນພື້ນທີ່ລາດກວາດດ້ານສື່ຂ່າວຜູ້ດາຮອກເຂົາວ່າ ເມື່ອວ່າໝາກຕົກແຕກໃນປອກແລອູ ແລະ ໂຮງຮຽນສອນເດັກ ເຕີໃສ່ເຈົ້າສ້າງ ທີ່ກຽງລັດຕະນະສີລີຕົນໜຶ່ງ ແລະ ອັນຕົກທີ່ວາງໂຮງຮຽນນັ້ນແດ່ກໍເຕີຍານາງຍິງ ແລະ ລູກອ່ອນ. ນາງຍິງແດ່ກໍບາດເຈັບລູກຕາຍກວ່າ ລູກອ່ອນແດ່ກໍສົ່ງກວ່າຢົດຢາໂຕທີ່ໃດອຳຮູ້ ເມື່ອວ່າແດ່ກໍອຳເປັນປາງຕຶກສັງວ່າແນວເຂົາ. ກຽງບຸນເຈົ້າລັດຕະນະສີລີ ອັນຊຶກມານເຂົາໝາກມາປ່ອຍໃສ່ເມື່ອວານໃນເປັນອ່ອງທີ່ອັນ PDF ເຂົາຢູ່ເຊົາ ປົນມາຫຼາຍໆວັນໃນ PDF ຄ້າຍອອກແລ້ວ ຊຶກມານຈັ່ງເອົາຕົນມາປ່ອຍໝາກ ຄົນໃນພື້ນທີ່ລາດແນດັ່ງໃນ. ກ່ຽວກັບເລື່ອງໃນ ຄົນກ້ຳແຖມຊຶກມານໄດ້ກໍແຕ້ມຕ່າງເນີ ແຕ້ມຕ່າງ ກ່ຽວກັບເລື່ອງໃນ ຄົນກ້ຳແຖມຊຶກມານເຂົາໄດ້ກໍແຕ້ມຕ່າງ ປືນຜາໄວ້ທີ່ເນີເທເລແກຣມແຕ້ລາດໄວ້ວ່າ ຊຶກ PDF ເອົາໝາກຕົນປ່ອຍໝາກທີ່ກຽງບຸນເຈົ້າລັດຕະນະສີລີ ແລະ ເຮັດໃຫ້ເຈົ້າສ້າງຕົນໜຶ່ງ ແລະ ນາງຍິງກ້ອນໜຶ່ງບາດເຈັບລູກຕາຍ ລາດໄວ້ດັ່ງໃນແນວຄະ. ວາຍຫຼັງຫຼວງປອງຈຶ່ງເມືອງແຂກເຂົ້າແກ່ກາງອົບຮົມງົບງີ້ປັນຊຶກມານທັງຊຶກຕາງ ຕົກລົງກຶດຕຶກກັນແລ້ວ ຊຶກຕາງຖອຍສາຍຊຶກອອກປັນຄືນໄດ້ເຈວຽງເມືອງກຸດ ເມືອງມິດໃນ ຊຶກຕາງປືນຜາອອກກວ່າເປັນທາງການໄວ້ໃນມື້ໃນວັນທີ 29 ເດືອນ 10 2025 ໄວ້ໃນເສ. ເມື່ອຫົວເດືອນດີເຊັມເບີໃນ ຊຶກມານທັງຊຸມຊຶກລຸກພື້ນ ໄດ້ປ່ຽນປາງຕຶກກັນ ສຽງກອງຍາງຕຶກແຕກ ຈອມໃນປອກວັນອອກ ເຈວຽງເມືອງກຸດໃນຢູ່ໃນຄະ. ປາງຕຶກອັນເປັນຮາວແຮງໃນ ທີ່ໄດ້ໃກ້ເປັນຈອມພາຍນອກວຽງເມືອງກຸດ ຈອມຮິມຮອມວານຕິດເສັງກົງ ແລ້ວກໍວານໝໍມາ ຊື່ໃນ ໃນຄົນເມືອງກຸດລາດແນໄວ້ດັ່ງໃນ. ພື້ນທີ່ອັນຊຶກຕຽມໄດ້ຢື້ລາລາ ຫຼື ຕຽມໄດ້ເຕີຍາລາລາໃນ ເປັນເຮືອນເຢຄົນເມືອງ ໂຮງຢາ ແລະ ຫ້ອງຢາ ໂຮງຮຽນ ວັດວາຜາເສືອ ອ່ອງທີ່ເກີຢຳສິ່ງແວດລ້ອມ ບ້ານສວນໄຮ່ນາ ໝາກເຂົ້າເຕົ້ານ້ຳ ໂຮງການ ໂຮງຈັກ ອັນຈັ່ງແຕກເປັນກ້ອງງົນ ມີເພຕໍ່ຄົນເມືອງເສມເຊິ່ງໃນ ປາໃນດີກິນແກນກິນນີ້ວ່າ ຄອນວິນເຊັນ ປາໄວ້ດັ່ງໃນນະຄະ. ເອົາຄະ ນັ້ນກໍເປັນໝາກຫຼົງຕົກແຕກທີ່ວຽງເມືອງກຸດ ແລະ ຕຸ້ມເຕີເຈົ້າສ້າງຫຼອນກວ່າຕົນໜຶ່ງນະຄະ. ສືບສຽນແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ເມືອງແຂກປິດພັກຕູແລ່ນດິນ ຄິນສວຍເຫາະ ກ້າຫຼົງຂ້າມແດນດິນ ນັບຫົວປາກລຳ ກູ້ວັນໃນຄະ. ເມື່ອໃນວັນທີ 3 ເດືອນກັນຍາ ໃນປີ 2026 ໃນ ແຂກເກົ້າກ້າງ MNDAA ປືນຜາອອກມາເປັນທາງການວ່າ ກ້າຫຼົງຕ່າງອ້ອຍ ຕ່າງເຂົ້າກາບ ແລະ ຕ່າງໂຄໄຮ່ໂຄສວນ ຂ້າມແດນດິນ ວຽງນ້ຳພະ ຄິນສວຍເຫາະ ຈຶ່ງໄດ້ບໍ່ຫ້ອງເສຍແລະ ເຂົ້າກວ່າຜັງເມືອງແຂກ ກູ້ວັນເຍົາະວ່າໃນຄະ. ຍາມດຽວກ້າຫຼົງຕ່າງອ້ອຍເຂົ້າກາບ ຕື່ນນຳມາແຮງ ໜຶ່ງວັນໃນ ລັດລານຄິນສວຍເຫາະ ເຂົ້າຜັງເມືອງແຂກຕາ 200 ລຳປາຍໃນຄະ. ຍ້ອນເປັນຂ້າວແຕບອ້ອຍ ເອົາໝາກເຂົ້າເຕົ້ານ້ຳ ໃນໄຮ່ໃນສວນອອກຂາຍ ແລະ ລົດກ້າຕໍ່ຕ່າງໝາກເຂົ້າເຕົ້ານ້ຳ ກຳນຳເປັນອ້ອຍ 50% ແລະ ເປັນເຂົ້າກາບ 40% ປາຍເຊັ່ນໃນນະຄະ. ເກົ້າກ້າງປືນຜາໄວ້ວ່າ ຍາມດຽວໃນເປັນຂ້າວໝາກເຂົ້າເຕົ້ານ້ຳ ໃນໜ້າດິນເກົ້າກ້າງ ກຸ້ມກຳນັ້ນ ຖືກລີເອົາອອກຂາຍແລ້ວ ແລະ ຈັ່ງໄລ່ ຈ່ອຍເຄິ່ງປອງຕາອອກຂາຍໄລ່ເມືອງແຂກວ່າໃນຄະ. ເມື່ອປີກາຍຜ່ອງເດືອນມາໃນກໍ ຜາຍຊຶກເກົ້າກ້າງເຂົາ ຂັດໃຈປຶດປັນລານແລ່ນດິນ ພາຍທາງເຂົ້າຢູ່ເຊດະ ພາຍເມືອງແຂກຊ້ຳອຳຍອມປຶດ ແລະ ການຄ້າຂາຍແລ່ນດິນກຶດຄ້າງຄຳໄວ້ໃນຄະ. ເມື່ອແຜນການຫຍັນຊຶກ 1027 ນັ້ນ ແຂກເກົ້າກ້າງ MNDAA ກຸ້ມກຳໄດ້ສູນຄ້າຂາຍ ທີ່ແລ່ນດິນຄິນສວຍເຫາະ ວຽງນ້ຳພະ ໃນຈຶ່ງໄດ້ປະທ້ອງ. ວາຍຫຼັງນັ້ນກໍ ຫົວເດືອນທັນວາ ໃນປີ 2024 ຜາຍແຂກເກົ້າກ້າງ ປຶດຄືນພັກຕູແລ່ນດິນຄິນສວຍເຫາະເຊດະ ພາຍເມືອງແຂກ ຕຶກສືບປິກອຶດໄວ້ຢູ່ໃນຄະ. ຍາມດຽວສາຍເສັ້ນທາງຄ້າຂາຍວຽງເລີ ແລະ ແລ່ນດິນແຂກໃນ ຊຶກມານໃນຊຶກເກົ້າກ້າງກຸ້ມກຳໄວ້ກໍຕອນໆ. ຊຶກມານໃນກໍປືນຜາໄວ້ວ່າ ເສັ້ນທາງກ້າວຽງເລີ ມັດຕະຢາ ຈິນກູ ສະປິກກິນ ເມືອງກຸດ ແລະ ເມືອງກຸດໄດ້ກໍປຶດປັນຄືນເມື່ອຫາງປີ 2025 ໃນເຍົາະວ່າໃນຄະ. ອັນນີ້ກໍເປັນຂ່າວງາວກ່ຽວກັບເລື່ອງເມືອງແຂກປຶດພັກຕູແລ່ນດິນຄິນສວຍເຫາະ ກ້າຫຼົງຂ້າມແດນດິນ ນັບຫົວປາກລຳມັນໃນເນາະ ອັນຕໍ່ຕ່າງເອົາໂຄກຸນເມືອງມານເສ ເມື່ອຂາຍກວາດສູ່ທາງເມືອງແຂກໃນຄະ. ສືບສຽນແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ໝາຍຕ້ອງວັນລະແລ້ວ ຈຶ່ງເມືອງ ຄອບເຕັມ 78 ປີໃນ ຊຶກມານປ່ອຍປັນຄົນຕົກຄອກຕາຫົກເຮງປາຍໃນຄະ. ວັນທີ 4 ເດືອນທັນວາ 2026 ວັນລະແລ້ວເມືອງມານຄອບເຕັມ 78 ປີໃນ ຊຶກມານປົດປ່ອຍປັນຄົນຕົກຄອກຕາຫົກເຮງປາຍ ໃນນັ້ນປະດັງນາງງາມຫາງລາວ ເຊັກຊີໂມເດວ ນະເນາະ ນາງໝວຍຈາມ ແລະ ອູເຢທຸດ ອັນເປັນຜ່ອງຫຼວງຜາຍປອງຂາວ ຜ່ອງປານຫຼວງປອງ ຈຶ່ງອູເດັງເສັງໃນຄະ. ນາງໝວຍຈາມໃນຊຶກມານແນວ່າ ມັນນາງນຸ່ງໂຄປິດປອດ ປົນເດີເສຍໄດ້ຖ່າຍແຄບຮ່າງ ແລະ ວິດີໂອຕ່າງເນື້ອອອນລາຍໃນເສຍໄດ້ຕີງຽບເອົາເລື່ອງມັນນາງເມື່ອໃນປີ 2022 ໂດຍນາງຜິດປົນແປນໝາຍມີ ອີເລັກທຣອນິກ ມາດຕາ 33 ກາເສຍແລະ ແຕບຕັດປັນຕົດຕາມຕໍ່ 6 ປີ. ມັນນາງຕັນໄດ້ຢູ່ໃນຄອກຕາ 3 ປີເສຍແລະ ຈັ່ງຫາລອດອອກຄອກມາໃນວັນລອດແລ້ວຄອບເຕັມ 78 ປີແນ່ນະຄະ. ອັນເປັນຜ່ອງຫຼວງເກົ່າ ອູເຢທຸດນັ້ນຊ້ຳ ຊຶກມານແນວ່າມັນຊາຍແຕ້ມລິກຕ່າງໃນເຟສບຸກສ່ວນໂຕ ອັນເຮັດໃຫ້ຕຸ້ມເຕີຊື່ສຽງຄົນ ແລະ ໝູ່ຈຸ້ມໃນເສຍໄດ້ຕີງຽບເມື່ອເດືອນອອກໂທເບີໃນປີ 2023 ປັນໂທດຕາມດ້ວຍມາດຕາ 505 ກ ແລະ 124 ກ ຕັ້ງໃຈເຮັດໃຫ້ຊື່ສຽງຈຸມພໍ່ງາມບ້ານເມືອງລຸ ຕົກຄອກຕາ 10 ປີ, ມັນຈາຍຕັນໄດ້ຢູ່ໃນຄອກ 2 ປີເສຍແລະ ປົນລອດມາໃນວັນລອດແລ້ວໃນໜັງເກົ່າໃນຄ່ະ. ຄົນຕົກຄອກອັນຖືກລົດຢ່ອນປົດປ່ອຍມາໃນວັນທີ 4 ເດືອນທັນວາ 2026 ເຕມີກວ່າ 6134 ເກາະໃນຄ່ະ. ໃນນັ້ນປະນັງຄົນນອກເມືອງ 52 ເກາະ ແລະ ຊຶກມານສົ່ງປອກຄືນເມືອງຍາວ ປືນເຜົາລາດປ້າວ່າ ຫ້າມເຂົ້າເມືອງມານມາຄືນຕໍ່ຈົນສຸດປານວ່າໃນຄ່ະ. ລອງປ່ອຍຄົນຕົກຄອກປອກໃນຈອມຈິກຊຶກມານ ປືນເຜົາວ່ານອກເລີຍເສປ່ອຍຄົນຕົກຄອກ 6000 ປາຍໃນຍາວ. ຄົນເຈີອັນມີຢູ່ໃນຄອກປັດປືນຈຶ່ງເມືອງນັ້ນກໍລົດຢ່ອນ ໂທດຕາມປັນຕາຫົກປຸ້ນໃນໜຶ່ງປຸ້ນວ່າໃນຄ່ະ. ກ້ວຍການຊຶກມານປ່ອຍປັນຄົນຕົກຄອກໃນວັນໃນແດ່ກໍ ນາງ ອອງຊານ ຊູກີ ແລະ ຄົນຕົກຄອກການເມືອງຊື່ສຽງໃຫຍ່ເຊິ່ງໃດກໍອຳປາມາເສມກາ ໃນລອງລົດຢ່ອນໂທດຕາມຫົກປຸ້ນໜຶ່ງປຸ້ນນັ້ນກໍອຳປາ ອອງຊານ ຊູກີ ແລະ ຈອມຈຶ່ງກໍເກົ່າ ອູວິນ ມິນ ເຈີແນໃນຄ່ະ. ເອົາ ອັນນີ້ກໍເປັນຂ່າວງາວໃນຄ່ະເນາະ ຕາງຝ່າຍຊຶກມານເຂົາໃນຄ່ະ. ໃນວັນໝາຍຕ້ອງວັນລອດແລ້ວຈຶ່ງເມືອງຂອບເຕັມ 78 ປີໃນ ຊຶກມານປ່ອຍປັນຄົນຕົກຄອກຕາ 6000 ປາຍໃນຄ່ະ. ເອົາຄ່ະ ກຳນັ້ນສະໃນກໍຍິນຊົມນັບຢາມກຸມບຸນເຖິງພີ່ນ້ອງຜູ້ກຳແຖມປັນແນວເຂົາດັງສຽງຢູ່ຄ່ະ. ຍິນຊົມນັບຢາມແມ່ນຳເສ ຂ່າວຈາກເກົາຫຼີ ມາສົ່ງຄ່ະ.